ଏ ସରପଞ୍ଚ ଭାଇ, ଉଠ ତ ଟିକେ। ଟିକେ ଉଠ ନା, ଟିକେ, ଟିକେ। କେନ ଟିକେ? ଲୋକର ହାତେ ଫେର୍ ନାଇଁ ପିଇବାର୍। ନେଲେ ସମତିର ହାତେ ପିଉଛନ୍। ପିଆ ଦେ, ପିଆ ଦେ, ଖାମା। ଟିକେ। ଢାଲ ଯେ ଆସ। ଯା, ଯା, ଦେଖ। ଏ ପିଲାମାନେ। ହଁ, ହଁ, ଟିକେ ଦେଖ। ଟିକେ ଉଠ। ପିଇଲି। ସବେ ଦେଖବେ ହେଟା। ଉପର କର, ଟିକେ ଉପର କର। ର, ନାଇଁ ହୁଲ, ନାଇଁ ହୁଲ। ତୁମେ ରଖି ତ, ସେ ନିଜେ ନେଇଯିବି ନା। ହେଲା। ଏ ବାବୁ। ହଁ, ଦେଖବ, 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 ତୁମର ଗାଁଟା ଦେଖବ, ର। ଦେଇଛନ୍ତି? ଦିଅ, ଦିଅ ଟିକେ। ଟିକେ ଗାଧଲ ନା, ପିଅ। ରବିବାର ସୁଧା ଟିକେ ର। ନିନି, ଗୋଡ଼ ହାତ ଧର ତ ଟିକେ। ଦେଖିଦେବୁ। ଦେଖ, ଯେ ଗାଧଲ ନା ଟିକେ ଟିକେ ପିଅ। ଖାଲି ଆଗରେ ରଖିଦିଅ ତାକୁ। ରଖିଦେବ। ତୁମେ ରଖିଦେବ ତାଙ୍କର ଆଗରେ। ନିଜେ ନେଇଯିବେ। ମିନିଟ୍, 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 ଟିକେ ରହ। ଯେ ଗାଧଲ ନା ପିଅ। ପାଇଲ ନା ପିଅ। ଖାଲି ତାଙ୍କର ପାଟିରେ ରଖିଦେବ ନା, ଉଇଲାଟା ପଡ଼ି ଯାଉଛେ, ବାକିଟା ଢୁକି ନଉଛନ୍, ନିଜେ ନେଇଯିବେ। ଖାଲି ଏନ୍ତା ରଖିଦିଅ, ଏନ୍ତା ରଖିଦିଅ, ଏନ୍ତା ରଖିଦିଅ। ନି ଦେଖବାର୍ ସାଲି ର, ଇଟା ତ ହଉଛେ ଗୋ। ଟିକେ ଉଲ୍ଟିଲା ବାରି କରିଦିଅ। ଆଉ ଥରେ ପିଅ। ଆଉ ଥରେ ପିଅ ବାବୁ। ଟିକେ ଉଲ୍ଟି ଦିଅ। ମୋବାଇଲ ମାନେ ଆଡ଼ି ଦଉଛନ୍ ସବୁ କିନି। ହଁ, ଯେ ପିଆଲେ, ତୁମେ ଗାଧି ଯାଇ। ହଁ। ନାଇଁ, ନାଇଁ, ଓଗଲାଟା ତଲେ ପଡ଼ିଛେ, ନିଜେ ଢୁକି ନଉଛନ୍ ପୁରା। ହେଲା। ଏ ଦେଖ, ଯେ ଗାଧିଛ ପିଅ, ନାଇଁ ହେଲା ଦେଖ ଆଗେ। ତୁମେ ଭାଇ। କେନ୍ତା ଢୁକି ନେବେ ଦେଖ। ତୁମେ ପିଅ। ହେଲା। ତୁମେ ପିଅ, ନି ଢାଲନ୍। ହଁ, ନାଇଁ ଢାଲେ, ମୁଇଁ ନିଜେ ଢୁକି ନେବି ଦେଖ। ତୁଇ ଗାଧିଛେ କି ନି ରେ? ନି ଗାଧି ପାଖେ। ଓଗଲାଟା ପଡ଼ି ଯାଉଛେ। ଦେଖ, ନିଜେ କେନ୍ତା ଘିଚି ନଉଛନ୍ ଦେଖ କହିଲେ। ହଁ, ଦେଖ। ଘିଚି ନଉଛନ୍।